ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་དབྱིངས་ལྟར་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ་ཡི་གསོལ་བ་འདེབས་སོ། བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། དེ་ཡང་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ། རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་ཏེ་དམ་པའི་ཆོས་ལ་ཐོས་བསམ་མཛད་མཁན་ནི་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། དེ་ནི་ཀ་ཟུག་ང་དང་ཚང་མ་ཐུགས་རྒྱུས་ཡོད་མཁན་ནང་བཞིན་ནི་བུད་ཚར་མཁན་ནི་ལོ་ནི་ནང་ང་དང་ངི་ཆོས་དང་འབྲེལ་ཡོད་མཁན་ནི་ཕི་ཡ་ཐུགས་བསམ་མ་མང་པོ་སལ་ཅེས་སི་ཐབས་ལམ་མང་པོ་རིག་ང་དང་ངི་ཚོགས་པ་ཁག་མང་པོ་བརྒྱུད་དེ་སྤེལ་ལ་མཛད་དེ་ཡོད་དེ་ནོག། སྐྱོད་པ་སང་ཚང་མའི་སང་ལ་དེ་ན་ཡོད་མཁན་ནི་ཉེ་ཞ་ཚང་མས་ཕན་ཐོགས་ལེན་ཏེ་རང་ངི་མི་ཚེ་ནང་ང་བདེན་པའི་རང་ངི་བསམ་བློ་ཙམ་ཉན་མཁན་བཟང་པོ་ཆོས་དང་འབྲེལ་ཡོད་མཁན་ཅིག་གི་ཕི་ཡ་ཐུགས་བསམ་སལ་ལ་མཛད་དེ། འགྱུར་བ་མ་མང་པོ་ཞིག་ཏན་ཏན་ལ་སླེབས་ཏེ་ཡོད་འགྲོ། དེ་སོང་པ་སང་དེ་ཚང་མ་ལ་སྙིང་ནས་དགའ་བ་ན་མཉམ་པོ། དེ་ནི་ཀ་ཟུག་ང་དང་ངི་ཆོས་ཉམས་ལེན་ཅོ་ཅེས་སི་ཚིར་ཀ་འུན་ཙམ་ཉན་རང་ངི་རྣམ་ཅོག་ག་ན་ད་རུང་ངི་ནང་ཐོས་ན་དེ་ནི་ཐོས་པའི་ཤེས་རབ་བདེན་པའི་ང་དང་ངི་ཙམ་ཞིག་རང་སྐྱེད། དེ་བས་ཁ་ནས་དེ་ནི་ང་དང་བསམ་བྱུང་གི་ཤེས་རབ་ང་དང་ཐུགས་བསམ་ག་ཟུག་ཞིག་སལ་ཅན་ཟེར་མཁན་ནི་བསམ་བློ་རྒྱལ་ལ། དེ་འུན་ང་དང་བསམ་བློ་རྒྱལ་ལ་ཙམ་ཞིག་སླེབས་ཐུབ་པས་དེ་ཙམ་ཞིག་གིས་རང་ངི་སྒོམ་ཉམས་ལེན་ནི་ཚིར་ཀ་རང་ངི་སེམས་པོ་གོམས་འདྲིས་ག་ཟུག་ག་ཆ་དགོས་ཤེས་ནི་སྐོར་ལ་བདེན་པའི་མ་ཕན་ཐོགས་ཆེན་མོ་ཏན་ཏན་ལ་ང་དང་སླེབས་ཅེས་ཡོད་དེ་ནོག། དེ་སྐྱོད་པ་སང་ན་ཨི་ཚིར་ཀ་འུན་ནི་ཁ་ནས་ཉེ་ཞ་སྐྱོད་ལ་མཛད་དེ་ཉམས་ལེན་ཅོ་ཅེས་སི་ཕི་ཡ་ཐུགས་བརྩོན་མཛད་མཁན་ཚང་མ་ལ་ཡང་སྐྱར་ལྡབས་ཏེ་ཀའོ་སྙིང་ནས་དགའ་བ་ན་མཉམ་པོ་བཀྲ་ཤིས་བདེ་ལེགས་ཞུ་ཅེས་ཨིན་ཇུ། བུད་ཚར་མཁན་ནི་ལོ་ནི་ནང་ང་དང་ངི་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་དམ་ཆོས་ཡིད་བཞིན་ནོར་བུ་ཐར་པ་རིན་པོ་ཆེའི་རྒྱན་ཞུ་མཁན་ནི་ཕྱག་དཔེ་བོའི་ཁ་ཙམ་ཉན་མཁན་ཅིག་ཐོས་བསམ་མཛད་ཅེས་སི་སྐབས་ཐོབ། དེ་འུན་དེ་རིང་ང་དང་ངི་ཆོས་བཤད་མཁན་ཅིག་གི་ཐོག་ནས་ཨིན་འགྲོ། ཡང་ཉེ་ཞ་ང་དང་ངི་ཆོས་གསན་ན་མཛད་དེ། དེ་བོ་ལ་ང་དང་ངི་སློབ་སྦྱོང་ཅོ་མཁན་ཅིག་གི་ཐོག་ནས་ཨིན་འགྲོ། ང་དང་སུ་ཚང་མས་མ་སྐལ་བ་བཟང་པོ་བདེན་པའི་རང་མཉམ་མེད་སྒམ་པོ་པ་དེ་ནི་ང་དང་ངི་དེ་ནས་བཟུང་དེ་ནི་ལོ་མ་མང་པོའི་སྔན་ལ་ཁོང་མི་ཡུལ་འཇིག་རྟེན་ནི་ཁ་དེ་ནང་པོ་དེ་དེ་ནི་ང་དང་ངི་ཆོས་ལྡན་པོ་དེ་ཞིང་ཁམས་མི་ཁ་ཕེབས་པ་མཛད་དེ་གསུང་ཆོས་མ་མང་པོ་སྩལ་ལ་མཛད་དེ་ཡོད་དེ་ནོག། དེ་ཙོགས་པའི་དེ་ནི་ང་དང་གསུང་ཆོས་སི་ཉམས་ལེན་ནི་ཚིར་ཀ་འུན་ང་དང་ངི་མི་བར་ཁྱི་མ་ཆོད་པ་བརྒྱུད་པ་ན་བརྒྱུད་པའི་ཆོས་ཉམས་ལེན་ཚིར་ཀ་ག་ཟུག་ཞིག་ཨིན་མིན། བཀའ་ཕྱག་ཆུ་བོ་གཉིས་འདྲེས་ཀྱི་གདམས་པ་ག་ཟུག་ཞིག་ཨིན་མིན། དེ་བོ་ང་དང་རང་ཚང་མས་ཉམས་ལེན་ཅོ་ཅེས་སི་ཕི་ཡ་ཐོས་བསམ་ཅོ་ཅེས་པོ་མ་སྐལ་བ་བཟང་པོའི་ནང་ནས་བཟང་པོ་ཀའོ་མཉམ་མེད་སྒམ་པོ་པ་དངོས་སུ་མཇལ་མཁན་ནང་ཁྱད་མེད་པ་ནང་བཞིན་ག་ཟུག་གི་ང་དང་ངི་དྭགས་པོ་རིན་པོ་ཆེ་ཁོང་རང་ངི་དྭགས་པོ་ཐར་རྒྱན་ནི་ནང་ང་མ་འོངས་པ་ན་ཁྱེད་ཅག་ཚང་མ་ང་དད་པ་ཡོད་ན་དེ་ནི་ང་དངོས་སུ་རང་ཐུག་མཁན་ཙོགས་ལ་ཀའོ་ངས་ཨི་ཁ་ནས་བཤད་མཁན་ནི་ལམ་མཆོག་རིན་ཆེན་ཕྲེང་བ་ནང་དེ་ནི་ག་ཟུག་དྭགས་པོ་ཐར་རྒྱན་གུན་ལ་ཁྱེད་ཅག་ཐོས་བསམ་ཅོ་ན་ང་དངོས་སུ་ཐུག་མཁན་ནང་ཁྱད་མེད་ཟེར་ཏེ་འོ་ད་ཁོང་རང་དེ་ཟུག་གསུང་བ་མཛད་མཁན་ནང་བཞིན་ནི་ང་དང་བདེན་པའི་རང་ལས་དང་སྨོན་ལམ་མ་བཟང་པོ་ཞིག་བཞག་སྟེ་སྤྱི་ཚོགས་དྲ་རྒྱ་བོ་ན་བརྒྱུད་དེ་ང་དང་ཐར་རྒྱན་ནི་སྐོར་ལ་ཐོས་བསམ་མཛད་ཅེས་སི་སྐལ་བ་བཟང་པོ་ཐོབ་ཅེས་པོ་བདེན་པའི་ང་དང་ཚང་མས་སྐྱེ་བ་མ་མང་པོའི་ནང་ན་མང་པོ་ཐུགས་བསམ་བཟང་པོ་མང་པོ་སལ་ཏེ་རང་ངི་ལས་དང་སྨོན་ལམ་མཐུ་དང་ནུས་པ་མང་པོ་ཞིག་ཚོགས་ཏེ་དེ་བའི་བཀའ་དྲིན་ལ་དེ་རིང་ང་དང་ཡང་སྐྱར་ཨི་ཁ་ཐར་རྒྱན་ནི་སྐོར་ལ་ང་དང་འཆད་ཉན་ཅོ་ཅེས་སི་སྐབས་ལྡེ་མོ་ཐོབ་སྟེ་ནོག། དེ་སོང་པ་ང་ཏང་ཆོས་བཤད་མཁན་ཅིག་གི་ཐོག་ནས་ཡིན་ནའང་རང་ཐད་པོ་དགའ་མོ་ན་མཉམ་པོ། ཆོས་ཞུ་མཁན་ཅིག་གི་ཐོག་ནས་ཡིན་ནའང་ཐད་པོ་དགའ་མོ་ན་མཉམ་པོ། འོ་ད་མཛད་དགོས་ཤེས་པོ་མ་ཁག་ཆེན་མོ་ཡིན་ཀྱང་འཇུ། འོ་དེ་སོང་པ་ས་ན་ད་དེ་ཞག་ང་ཏང་ཨི་བར་བའི་ནང་ང་རང་ལས་མང་པོ་ཞིག་བིང་མཁན་པའི་བཞག་སྟེ། དེ་ནས་ང་ཏང་རྒྱུན་མཐུད་དེ་ཁྲིད་ཅེས་མ་སོང་། དེ་སོང་པ་སང་ང་ཏང་སྒེར་ལ་དེ་ནས་ཐར་རྒྱ་ནས་མ་ནས་ཁྲིད་ད་མི་རག་ཅི་ཕི་ཡ་མ་ཁྲིད་དེན། ཀ་ཕི་ཡ་མ་ཁྲིད་དེན། ཨི་མཚམས་ཅི་ཕི་ཡ་བོར་ཏེན་ཟེར་ར་ཙོགས་སེ་ག་ཟུག་ང་ཏང་ཆོས་སྐུལ་ཚོགས་པའི་ཚོགས་མི་ཀུན་ལའང་དྲི་ཡ་མཛད་དེན་ཀྱག། དེ་མ་ཚད་ང་རང་སྒེར་ལ་ཡང་དེ་ཟུག་དྲི་མཁན་མང་པོ་ཡོངས། ད་དེ་བའི་ཁ་ནས་ཚོར་བ་དེ་བོ་ཡོང་རག། ཀ་བོ་ང་ཏང་བདེན་པའི་ཉེ་ཞ་མི་སྐྱ་བོ་ནི་ནང་ནས་བདེན་པའི་རང་ཆོས་ལ་མ་ནས་དོན་གཉེར་ཅོ་མཁན། ཡང་ན་ཆོས་ལ་མ་ནས་ང་ཏང་ཐད་པོ་དགའ་མོ་ཚོར་མཁན། ཆོས་སུ་དེ་ནས་ང་ཏང་ཉམས་ལེན་ཅོ་ཅེས་སི་ཚིར་ཀ་སློབ་སྦྱོང་ཅོ་མཁན་མ་མང་པོ་འདུག་ཁ་ལ། དེ་ནས་དེ་ཟུག་ཞིག་ཡོད་ན། ད་ང་དུས་ཤིག་མེད་ན་ཡང་ཙམ་ཉན་མཁན་གྱི་དུས་ཕིངས་ཏེ་ཉིན་དང་མཚན་གཅིག་ཅོས་ཏེ་ཞུ་དགོས་ཤེས་པོ་ཁག་ཆེན་མོ་རེད་འདུག་བསམ་མཁན་འོ་ད་དེ་བསམ་བློ་ཡོངས་ཏེ། དེ་ནས་དེ་རིང་ཨི་ཁ་ནས་ད་ཕི་ཏོག་རེ་ཡང་ང་ཞུན་འཇུ། དེ་སོང་པ་ས་ནས་ད་ང་ཏང་དྭགས་པོ་ཐར་རྒྱན་ནི་ནང་ང་ད་ང་ལ་སྤྱི་སྡོམ་དྲུག་གི་ནང་ང་རྒྱུ་ནི་བདེ་གཤེགས་སྙིང་པོ་སྟེ། རྟེན་ནི་མི་ལུས་རིན་ཆེན་མཆོག། རྐྱེན་ནི་དགེ་བའི་བཤེས་གཉེན་ཡིན། ཐབས་ནི་དེ་ཡི་གདམས་ངག་དང་། འབྲས་བུ་རྫོགས་སངས་རྒྱས་ཀྱི་སྐུ། ཕྲིན་ལས་རྟོག་མེད་འགྲོ་དོན་མཛད། ཟེར་ཏེ་གསུངས་པ་མཛད་མཁན་ནང་བཞིན་ནི། ད་ང་ཏང་རང་ཚང་མ་ག་ཟུག་ང་ཏང་ཡིན། རིགས་ཁམས་བདེ་བར་གཤེགས་པའི་སྙིང་པོ། ཡང་ན་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཐུབ་ཅེས་ཅན་ནི་རྒྱུ། སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཐུབ་ཅེས་ཅན་ནི་ས་བོན། སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཐུབ་ཅེས་ཅན་ནི་ནུས་པ། ས་བོན། སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཐུབ་ཅེས་ཅན་ནི། འོ་ད་དེ་ནི་ང་ཏང་ཁྱུད་ཙོགས་པོ། ང་ཏང་རང་རིགས་སམ་ཡང་ན་ཁམས་ག་ཟུག་ཅིག་ཡིན་ན་དེ་བོ་ང་ཏང་ཡོད་དེ་ནོག། འོ་ད་དེ་བོ་ཅི་ཡོད་དེ་ནོག་ཞུ་ན་མཉམ་པོ། དེ་ནི་ང་ཏང་རང་ཚང་མ་རིགས་ཁམས་བདེ་བར་གཤེགས་པའི་སྙིང་པོ་ཡོད་དེ་ནོག་ཟེར་ཏེ་གསུངས་ནོག། ད་བདེ་བར་གཤེགས་པའི་སྙིང་པོ་ཡོད་ན། དེ་ན་ང་ཏང་ཡིན་དེ་བོ་ཡོད་མཁན་པོ་རང་ཀ་བོ། དེ་ནི་སྟོན་པ་བཀའ་དྲིན་ཅན་ནི་མདོ་ཡི་ནང་ང་། དེ་ནི་བདེ་གཤེགས་སྙིང་པོ་འགྲོ་ཀུན་ཡོངས་ལ་ཁྱབ་ཟེར་ཏེ། ཏིང་ངེ་འཛིན་རྒྱལ་པོའི་མདོ་ཡི་ནང་གསུངས་པ་མཛད་མཁན་ནང་བཞིན་ནི་སེམས་ཅན་ཅིག་ཡིན་པ་ནི་ཕན་ལ། དེ་ཚང་མ་སངས་རྒྱས་ཀྱི་གོ་འཕང་རིན་པོ་ཆེ་བོ་ཐོབ་ཐུབ་ཅེས་ཅན་ནི་ཁོའི་ནང་ཁྱུད་ནང་ནུས་པ་ཏན་ཏན་ལ་ཡོད་དེ་ནོག། ཡིན་ན་ཡང་དེ་ན་ང་ཏང་ད་དུས་ཡུན་རིང་མི་རིང་ནང་། ཡ་དེ་ན་ང་ཏང་ཆ་རྐྱེན་ནང་ང་འཛོམས་མི་འཛོམས་ཅིག་ནང་། རང་རང་སོ་སོའི་དགེ་བ་རྒྱ་ཆེན་མོ་སྒྲུབ་ཅེས་སི་སྐབས་ཐོབ་མི་ཐོབ་ཞིག་གི་ཁ་རག་ལས་ཏེ་ཡིན་ནོག་མ་ནེ་གཞན་ང་ཏང་ཚང་མ་ནམ་ཞིག་ན་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཅེས་ཅན་ནི་ཁྱུད་ནང་ནུས་པ་སྤོབས་པ་ཞུ་ནང་ཡ་མེད་ན་ང་ཏང་དེ་ས་བོན་ཙོགས་པོ་ཏན་ཏན་ང་ཏང་ཡོད་དེ་ནོག་ཞུ་ནོག། དཔེར་ན་ང་ཏང་འབྲས་བུ་ཕུན་སུམ་ཚོགས་པ་ཡོང་ཅེས་ཅན་ནི་དེ་ནི་ནས་ཙོགས་པོ་ཡིན་ནོག། ད་ཡོད་པ་ཙམ་ཞིག་གིས་འགྲིག་ག་མ་ནོག། དེ་ནས་ང་ཏང་དེ་བོ་སུ་ཞིག་ག་ཡོང་དགོས་ས་ནོག་ཞུ་ན། སངས་རྒྱས་ཀྱི་གོ་འཕང་རིན་པོ་ཆེ་བོ་ང་ཏང་སྒྲུབ་ཡིན་བསམ་ན་དེ་སྒྲུབ་ཅེས་སི་ཕི་ཡ་ཆ་རྐྱེན་འཛོམས་པོ་ཞིག་གི་ཁ་ཡོང་དགོས་ས་ནོག་ཞུ་ནོག། སེམས་ཅན་ཅིག་ཡིན་པ་ནི་དེ་ནས་ཁོའི་ནང་ཡོད་པ་ཙམ་ཞིག་གིས་འགྲིག་ག་མ་ནོག། དེ་བོ་ང་ཏང་སེམས་ཅན་རེ་ནང་ནའང་རྒྱལ་ལ་རིག་པ་ཆ་རྐྱེན་འཛོམས་པོ་རེ་ག་ཡོང་དགོས་ཤེས་པོ་ཁག་ཆེན་མོ་ནོག་གསུངས་པ་མཛད་དེ། དེ་བོ་དེ་ནི་ཀ་བོ་ང་ཏང་རྟེན་ནི་མི་ལུས་རིན་ཆེན་མཆོག་གསུངས་པ་མཛད་དེ། ད་མིའི་ལུས་རྟེན། མིའི་ལུས་རྟེན་ཡིན་པ་ཙམ་ཞིག་མིན་པ་ལ། དེའི་ནང་ནས་ཡང་ང་ཏང་ཡིན་ད་མིའི་ལུས་རྟེན་ལུས་དལ་འབྱོར་རྣམ་གཉིས་དང་ལྡན་པ། སེམས་དད་པ་རྣམ་གསུམ་དང་ལྡན་པ། འདི་ནི་རྟེན་གྱི་གང་ཟག་གི་མཆོག་ཏུ་བཟང་ངོ་ཟེར་ཏེ་གསུངས་པ་མཛད་མཁན་ནང་བཞིན་ནི། ད་ང་ཏང་ཡིན་རང་ཡིན་དེ་ནི་ག་ཟུག་རང་རང་སོ་སོའི་ཐོག་ནས་ཚང་དགོས་ཤེས་ཅན་ནི་ཆ་རྐྱེན་ལྔ། གཞན་ལ་བརྟེན་ཏེ་ཚང་དགོས་ཤེས་ཅན་ནི་ཆ་རྐྱེན་ལྔ། དེ་ནས་དེ་ན་ཙོགས་པ་དེ་ནི་ང་ཏང་ཡིན་མི་ཁོམ་པའི་གནས་བརྒྱད་ལ་མ་སྐྱེས་མཁན་ནི་དལ་འབྱོར་18་ཚང་སྟེ་ཡོད་མཁན་ནི་ལུས་རྟེན་ཅིག་ནང་སེམས་མི་ནང་ང་དང་བའི་དད་པ། འདོད་པའི་དད་པ། ཡིད་ཆེས་ཀྱི་དད་པ་རྣམ་པ་གསུམ་ཚང་སྟེ་ཡོད་མཁན་ནི་མིའི་ལུས་རྟེན་ཅིག་ཡོད་ན། འོ་ད་དེ་བོ་ལ་བདེ་གཤེགས་སྙིང་པོ་ཡོད་དེ་ནོག། དེ་ཡོད་མཁན་པོ་གཞན་སེམས་ཅན་ཀུན་ན་ཡོད་མཁན་ནང་མ་ནི་མི་འདྲ་བ་ཀ་བོ་དེ་ནི་ང་ཏང་ནས་པོ་ཡོད་ན་བཏབ་ཅེས་ཅན་ནི་ས་ཞིང་པོའང་ཟ་རོགས་ནང་རྡོ་རོགས་ཀྱི་ཁྲོད་ལ་འཕངས་སྟངས་མཁན་ན་བཏབ་སྟངས་མཁན་ཙོགས་ཤིག་མིན་པ་ལ། དེ་ནི་ང་ཏང་ཞིང་ས་མ་སྦོལ་མོ། ས་འཇམ་པོ། ས་རྒྱལ་ལ་ལགས་མོ། དེ་ས་ཞིང་པའི་ཁ་ང་ཏང་དེ་འབྲུ་བཏབ་ན་ཏན་ཏན་ལ་མི་སྨིན་ཅེས་སི་ང་ཏང་ཆོས་ཆོ་ག་རེ་ཐེ་ཚོམ་མ་ནི་མེད་པ་ལ། ཐག་བཅད་དེ་སྨིན་ཅེས་པའང་འབྲས་བུ་མ་བཟང་པོ་ཅན་ནི་སྨིན་ཅེས་ཅན་ནི་ས་ཞིང་རྒྱལ་ལ་ཞིག་གི་ཁ་བཏབ་མཁན་ཙོགས་དེ་ནི་དེ་ཙོགས་བདེ་གཤེགས་སྙིང་པོ། ང་ཏང་མིའི་ལུས་རྟེན་ནི་ནང་ནས་ཕུན་སུམ་ཚོགས་པ་དལ་འབྱོར་18་དང་ལྡན་ཏེ་ཡོད་མཁན། དད་པ་རྣམ་གསུམ་དང་ལྡན་ཏེ་ཡོད་མཁན་ཅིག་ཡོང་དགོས་ས་ནོག་གསུངས་པ་མཛད་དེ་ཀྱག་ཧ། ད་དེ་ནས་ས་ཞིང་ལག་མོ་རྒྱལ་ལ་ཞིག་གི་ཁ་ནས་བཏབ་སྟེ་བོར་བ་ཙམ་ཞིག་གི་འགྲིག་ཅེས་མེན་ནོག། དེ་བའི་ཁ་ནས་འབྲས་བུ་ཕུན་སུམ་ཚོགས་པ་ཞིག་ཡོང་ཅེས་སི་ཕི་ཡ་ཆ་རྐྱེན་མ་མང་པོ་ཞིག་འཛོམས་དགོས་ཤེས་ཡོད་དེ་ནོག་ཞུ་ནོག། དཔེར་ན་ང་ཏང་ས་ཞིང་ངི་ཁ་ཀའོ་དེ་རང་ངི་འབྲས་བུ་རྒྱལ་ལ་ཡོང་ཅེས་སི་ཕི་ཡ་བཏབ་ཁན་ནི་ནས་པོ་ལ་རྟ་ཐོག་གི་ཚད་རྒྱལ་ལ་ལེན་ཁན་ཅིག་ནང་ཁོའི་ཁ་ཆ་རྐྱེན་ང་ཏང་ནས་གཅིག་པོ་ཙམ་མེན་པ་ལ་ཆུ་དྲོད་གཤེར་ལུད་ཅི་ཚང་མ་ཚང་ང་ན་འོ་ད་དེ་ནས་དེ་ཚང་རིག་ཆ་ཁན་བེ་ཤ་སྟེ་འབྲས་བུ་མ་རྒྱལ་ལ་ན་མཉམ་པོ་ཐོབ་ཐུབ་བ་ནོག། འོ་དེ་ནས་དེ་སོང་པ་དེ་ན་ཙོགས་ལ་དེ་ནས་ང་ཏང་མི་ལུས་བཟང་པོ་ལུས་རྟེན་དལ་འབྱོར་18་ཚང་སྟེ་ཡོད་ཁན་ནང་དད་པ་རྣམ་གསུམ་ཚང་སྟེ་ཡོད་ཁན་གཅིག་པོ་ཞིག་གི་ཁ་དལ་འབྱོར་ཀའོ་ང་ཏང་18་ནང་དད་པ་རྣམ་གསུམ་ཚང་ཁན་གཅིག་པོ་ཞིག་གི་ཁ་བདེ་གཤེགས་སྙིང་པོ་ཡོད་པ་ཙམ་མེན་པ་ལ་ཡོད་ཅེས་གཅིག་པོ་མེན་པ་ད་དེ་བོ་ལ་ཕན་ཐོགས་རྒྱལ་ལ་ཡོང་ཅེས་སི་ཕི་ཡ་ཅི་དགོས་ས་ནོག་ཞུ་ན་རྐྱེན་ནི་དགེ་བའི་བཤེས་གཉེན་ཡིན་གསུངས་སོ། ད་རྐྱེན་དགེ་བའི་བཤེས་གཉེན་རྒྱལ་ལ་ཞིག་ཡོང་དགོས་ས་ནོག་ཞུ་ནོག། ད་དགེ་བའི་བཤེས་གཉེན་པོ་ལ་དེ་ནི་ང་ཏང་ན་མང་པོ་ཡོང་ནོག། དགེ་བའི་བཤེས་གཉེན་ས་ཆེན་པོ་ལ་གནས་པ་བྱང་ཆུབ་སེམས་དཔའ། དགེ་བའི་བཤེས་གཉེན་དེ་ནི་ང་ཏང་སོ་སོ་སྐྱེ་བོ། ཡ་དེ་ནི་དགེ་བའི་བཤེས་གཉེན་དེ་ནི་ང་ཏང་སངས་རྒྱས་སྤྲུལ་པའི་སྐུ། སངས་རྒྱས་ལོངས་སྤྱོད་རྫོགས་པའི་སྐུ། འོ་དེ་ཚོ་དགེ་བའི་བཤེས་གཉེན་མ་མང་པོ་ཡོང་ང་ནོག་པ། ཡིན་ནའང་ད་ས་ལ་གནས་པའི་བྱང་ཆུབ་སེམས་དཔའ་དང་ད་དེ་ན་ཚོ་ང་ཏང་ཡིན་སྤྲུལ་པའི་སྐུ་དང་ལོངས་སྤྱོད་རྫོགས་པའི་སྐུའི་ཚོགས་ནི་འོ་ད་ང་ཏང་གཙོ་བོ་ལས་སི་སྒྲིབ་པ་མ་དག་ཁན་ཀུན་ལ་དེ་ནི་ང་ཏང་མཇལ་ཅེས་སི་སྐབས་མ་ཡོང་ཅེས་ཁག་པོ་ཡིན་ནོག། དེ་སོང་པ་སང་ད་དགེ་བའི་བཤེས་གཉེན་ཀ་བོ་ང་ཏང་མཇལ་ཅེས་སི་སྐལ་བ་ཡོད་དེ་ནོག་ཞུ་ན། ང་ཏང་སོ་སོ་སྐྱེ་བོའི་དགེ་བའི་བཤེས་གཉེན་ཀུན་ང་ཏང་རང་མཇལ་ཅེས་སི་སྐལ་བ་བཟང་པོ་ཡོད་དེ་ནོག། དེ་སོང་པ་སང་ད་སོ་སོ་སྐྱེ་བོའི་དགེ་བའི་བཤེས་གཉེན་ཅིག་དགོས་ས་ནོག་ཞུ་ནོག། ད་དེ་ཚོ་བོ་སོ་སོ་སྐྱེ་བོའི་དགེ་བསྙེན་པོའང་དགེ་བའི་བཤེས་གཉེན་པོའང་དེ་ནི་ང་ཏང་ཅི་ཆོག་ག་རེ་དེ་ན་ཟུག་གི་མཚན་ཉིད་མ་ཚང་ཁན་ཅིག་མེན་པ་དེ་བོའང་མཚན་ཉིད་ཚང་ཁན་ཅིག་ཡོང་དགོས་ས་ནོག། ད་དེ་མཚན་ཉིད་ལ་དེ་ནི་ང་ཏང་ན་མང་པོ་ཞིག་བཤད་ད་ནོག། དེ་ནང་ནས་ཡང་ཁག་ཆེ་ཤོས་པོ་དགེ་བའི་བཤེས་གཉེན་ཁོ་རང་ཐོས་པ་རྒྱལ་ལ་མཛད་དེ་ཡོད་ཁན་ཅིག། དེ་ནི་སྒོམ་ཉམས་ལེན་ནི་ཚིར་ཁ་ཡིན་ནའང་ཉམས་ལེན་ནང་ཡོད་ཁན་ཅིག། དེ་ཟུག་ཞིག་མཁས་པ་ནང་གྲུབ་པ་གཉིས་ཀ་ཡིན་ཁན་ཅིག་ཡོང་དགོས་ས་ནོག་ཞུ་ནོག། ད་དེ་ཚོ་བོ་དེ་ནི་ང་ཏང་དགེ་བའི་བཤེས་གཉེན་ཅིག་ཡོད་ན། དེ་ནི་ཀ་ཟུག་ན་ས་ཆུ་ལུད་དྲོད་གཤེར་ཚོགས་པ་ཚང་མ་ཚང་སྟེ་ཡོད་ཁན་ནི་ཞིང་པའི་ཀ་ད་ན་ཁོ་ད་རེས་ནས་པའི་འབྲས་བུ་རྒྱལ་ལ་ཅོས་སེ་ད་ང་ཏང་དེ་ནས་པའི་ཀ་ཚུགས་སེ་སྨིན་ཅེས་སི་ཕི་ཡ་ད་སྐབས་ལེ་མོ་ཞིག་ཡོད་དེ་ན་འོ་དེ་ཚོ་འགྱུར་ར་ནོག་ཞུ་ནོག། ད་རྐྱེན་ཚང་ཅེས་གཅིག་པོ་མེན་པ་ལ་དེ་ནི་ཁོ་ལ་ཐབས་པའང་དགོས་ས་ནོག་ཞུ་ནོག། ད་དགེ་བའི་བཤེས་གཉེན་དང་མཇལ་ཡིན་པ་མཇལ་བར་དཀའ་བ་དགེ་བའི་བཤེས་གཉེན་དང་མཇལ་བ་ཡིན་ན་ཡང་དགེ་བའི་བཤེས་གཉེན་ནི་དེ་ནི་ཁག་ཆེ་ཤོས་པོ་ཅི་ནོག། དགེ་བའི་བཤེས་གཉེན་ནང་མཉམ་པོ་འདུག་སེ་ཞག་དང་བཟའ་འཐུང་ཅོ་ཅེས་པོ་ཡིན་ནོག་ག། དགེ་བའི་བཤེས་གཉེན་ནང་མཉམ་པོ་འདུག་སེ་ཞག་དང་ང་ཏང་དོན་མེད་དེ་སྤེ་ར་བཏང་ཅེས་པོ་ཡིན་ནོག་ག། དགེ་བའི་བཤེས་གཉེན་ནང་མཉམ་པོ་འདུག་སེ་དེ་ནི་ང་ཏང་ནམ་རྒྱུན་དུ་དགེ་བའི་བཤེས་གཉེན་ལ་དད་པ་ནང་གུས་པ་མ་ནེ་མེད་པ་ཆ་བ་ཆོ་བའི་ཅིག་ཅོ་ཅེས་པོ་ཡིན་ནོག་ཟེར་ན་དེ་བོ་མེན་པ་ལ་དགེ་བའི་བཤེས་གཉེན་ནི་ནང་ནས་ཁག་ཆེ་ཤོས་པོ་འོ་ད་ཀ་བོ་ང་ཏང་དགེ་བའི་བཤེས་གཉེན་ནི་གདམས་ངག་པོ་གྱུར་ཏེ་ཡོད་གསུངས་པ་ཟེར་ཏེ་དེ་ནི་ཐབས་ནི་དེ་ཡི་གདམས་ངག་སྟེ་ཟེར་ཞུ་ནོག། ད་དེ་གཙོ་བོ་དགེ་བའི་བཤེས་གཉེན་ནི་གདམས་ངག་པོ་དེ་ནི་ང་ཏང་ཡིན་ཐག་བཅད་དེ་གདམས་ངག་པོ་ལ་དེ་ནི་སྣ་ཁ་ཙམ་ཡོད་ཀྱག་ཞུ་ན་དེ་ནི་ང་ཏང་ཚེ་འདིའི་སྤྱོད་ཡུལ་ལ་ཆགས་པའི་གཉེན་པོ་མི་རྟག་པ་བསྒོམ་པས་བསྟན་པའི་གདམས་ངག། འོ་དེ་ནི་ང་ཏང་སྲིད་པའི་བདེ་བ་ལ་ཆགས་པའི་གཉེན་པོ་འཁོར་བའི་ཉེས་དམིགས་ལས་འབྲས་དང་བཅས་པ་བསྒོམ་པའི་གདམས་ངག། ཞི་བའི་བདེ་བ་ལ་ཆགས་པའི་གཉེན་པོ་བྱམས་སྙིང་རྗེ་བསྒོམ་པའི་གདམས་ངག། སངས་རྒྱས་སྒྲུབ་པའི་ཐབས་མི་ཤེས་པའི་གཉེན་པོ་ལ་བྱང་ཆུབ་མཆོག་ཏུ་སེམས་བསྐྱེད་པ་བསྒོམ་པའི་གདམས་ངག་གསུངས་པ་ཟེར་ཏེ་ད་གདམས་ངག་སྣ་ཁ་བཞི་ཡོད་དེ་ནོག། འོ་དེ་ཙོགས་པའི་དེ་ནི་གདམས་ངག་སྣ་ཁ་བཞི་བོ་ང་ཏང་རང་ཚང་མས་ཉམས་ལེན་ཅོ་ན་དེ་ནི་ཅི་འགྱུར་ཅེས་ཡོད་དེ་ནོག་ཞུ་ན། ད་རེས་ས་ཞིང་ལག་མོ་འབོལ་མོ་བོའི་རྒྱལ་ལ་བའི་ཁ་ནས་པོ་བཏབ་སྟེ་དེ་ནི་ང་ཏང་ཆུ་དྲོད་གཤེར་ལུད་ཚང་མ་ཚོགས་སེ་ད་དེ་བོ་ལ་རྟ་ཐོག་གི་ཚད་རྒྱལ་ལ་ལེན་ཁན་བེ་བཞག་སྟེ་ཁོའི་ཁ་ནི་ང་ཏང་ད་ལྗང་པ་བིང་ལྗང་པའི་ཁ་ནི་དེ་ནི་ང་ཏང་ད་ལོ་ཏོག་ཚང་མ་སྨིན་ཅེས་སི་ཕི་ཡ་སྐབས་བདེ་མོ་ཞིག་ཐོབ་སྟེ་དེ་ནི་དེ་བས་ད་ང་ཏང་དེ་བོ་ལ་ཆ་རྐྱེན་ད་རུང་ངི་ནང་འཛོམས་པོ་རྒྱལ་ལ་ཆ་ནང་མཉམ་པོ་དེ་ནི་ཅི་ཆ་ཅེས་ནོག་ཞུ་ན་ད་འབྲས་བུ་ཕུན་སུམ་ཚོགས་པ་ཡོང་ང་ནོག་ཞུ་ནོག། འོ་དེ་ན་ཙོགས་འབྲས་བུ་ཕུན་སུམ་ཚོགས་པ་ལ་བརྟེན་ཏེ་དེ་ནི་ང་ཏང་རང་གི་འཚོ་བ་སྐྱེལ་ཐུབ་ཅེས་ཅན་གཞན་མ་ལ་ཡང་ཕན་ཐོགས་ཅེས་ཅན་དེ་ནི་དེ་བའི་ཁ་སེམས་ཅན་མང་པོ་ཞིག་ང་ཏང་ད་ཕན་ཐོགས་རྒྱ་ཆེན་མོ་སླེབས་ཁན་ཙོགས་ལ། འོ་ད་དེ་ནི་ང་ཏང་དེ་ཙོགས་དགེ་བའི་བཤེས་གཉེན་ནི་གདམས་ངག་ཚང་མ་རང་ཆ་རྐྱེན་འཛོམས་པོ་རིག་གྱུར་ཏེ་ཉམས་ལེན་ཅོ་ཐུབ་པ་ཡོད་ན་དེ་ནི་ ད་ང་དང་རྟིང་མཇུག་པའི་ཁ་དེ་ནི་ཅི་གྱུར་ར་ནོག་ཟེར་ན། འབྲས་བུ་རྫོགས་སངས་རྒྱས་ཀྱི་སྐུ་ཟེར་ཏེ་ད་རྫོགས་པའི་སངས་རྒྱས་ཀྱི་གོ་འཕང་རིན་པོ་ཆེ་འབྲས་བུ་དེ་བོ་ཐོབ་བ་ནོག་ཞུ་ནོག། ད་དེ་རིང་ང་ལ་ཆ་མཁན་ཚང་མ་རྒྱུ་ནང་རྐྱེན་བཅོས་ཏེ་ཆ་རྐྱེན་ངོ་མ་བོ་དེ་ནི་ཀ་བོ་ཡིན་ནོག་ཟེར་ན་སངས་རྒྱས་ཀྱི་གོ་འཕང་རིན་པོ་ཆེ་ཞུ་མཁན་བོ་ཡིན་ནོག། ད་སངས་རྒྱས་ཀྱི་གོ་འཕང་རིན་པོ་ཆེ་ཟེར་མཁན་བོ་ང་དང་དམིགས་བསལ་ལས་སེམས་ཅན་ཚང་མ་ན་ཡོད་མཁན་ནི་སེམས་མི་རང་བཞིན་བོ་ཁོ་རང་རང་ཡིན་ནོག་མེན་ནེ། དེ་བོ་སེམས་མི་རང་བཞིན་ལས་ཡང་སོ་སོ་ཞིག་ག་སངས་རྒྱས་ཀྱི་གོ་འཕང་རིན་པོ་ཆེ་ཟེར་མཁན་ཅིག་ཡོང་བ་མེད་ཀྱག། ཡིན་ན་ཡང་རང་བཞིན་ནས་མེད་པ་ཡིན་ནའང་ད་ནི་ང་དང་རང་བཞིན་ལ་ག་ཟུག་ང་དང་སོ་སོ་ཞིག་ཡོད་ཀྱག་བསམ་མཁན་ནི་བསམ་བློ་མ་ནེ་འཁོར་ར་ནོག་པ། སངས་རྒྱས་ཀྱི་གོ་འཕང་རིན་པོ་ཆེ་ཟེར་མཁན་བོ་ཁ་ཐོག་ཅིག་ནེ་ལྟག་ཅིག་ནེ་ཡོད་མཁན། དེ་ནེ་ང་དང་སེམས་ཅན་ཟེར་མཁན་བོ་མ་ནེ་གཞུང་ཅིག་ནེ་ཡོག་ཅིག་ནེ་ཡོད་མཁན་ནི་བསམ་པ་དང་སེ། དམྱལ་བ་ན་ཡི་དྭགས་ཟེར་མཁན་བོ་མ་ནེ་མང་ས་ང་དང་ས་འོག་ནེ་མཐིལ་ཅིག་ནེ་ཡོད་ཀྱག་བསམ་མཁན་ནི་བསམ་པ་བོ་འཁོར་ར་ནོག་པ། ཡིན་ན་ཡང་ངོ་མ་ཆོས་ཏེ་ང་དང་བརྟག་དཔྱད་བཏང་སེ་ཁྱེར་ན་སེམས་མི་རང་བཞིན་བོ་ཀ་བོ་མ་དག་འཁོར་བ་དག་པ་མྱང་འདས་ཞུ་མཁན་བོ་དེ་ནི་ང་དང་འཁོར་འདས་ལག་པའི་ལྟོ་རྒྱབ་ཡིན་ཟེར་ཏེ་གསུང་བ་མཛད་མཁན་ནི་ལག་པའི་སྟེང་གཡོགས་ཙོགས་ནང་ལག་པའི་དེ་ནི་ང་དང་ཁར་ཐིལ་ཙོགས་ཤིག་གྱུར་ཏེ་ཡོད་ཀྱག་ནོག་ད། རྟོགས་ན་དེ་ནི་ང་དང་ཀ་བོ་མྱང་འདས་ཞུ་ནོག། མ་རྟོགས་མཁན་བོའི་བཞག་སྟེ་འཁོར་བ་ཞུ་ནོག། དེ་སོང་པ་སང་ད་ང་དང་འཁོར་བའི་རང་བཞིན་ཞེས་བྱ་བ་མྱ་ངན་འདས་ཞེས་བརྗོད་པ་ཡིན་ཟེར་ཏེ་གསུང་བ་མཛད་མཁན་ནང་བཞིན་ནི་འཁོར་བའི་རང་བཞིན་བོ་ང་དང་ཧ་གོ་ན་སེམས་མི་རང་བཞིན་བོ་ང་དང་ཧ་གོ་ན་དེའི་རང་བཞིན་བོ་ཀ་བོ་ང་དང་གསལ་ཞིང་རིག་པའི་རང་བཞིན་ཅན་ནི་དེ་ནི་ཡེ་ཤེས་ཀྱི་རང་བཞིན་ཅན་བོ་ཁོ་རང་རང་སངས་རྒྱས་ཀྱི་གོ་འཕང་རིན་པོ་ཆེ་ཞུ་ནའང་སངས་རྒྱས་སི་ཐུགས་མཁྱེན་པའི་ཟག་མེད་ཡེ་ཤེས་ཞུ་ནའང་དེ་ན་བོ་རང་གྱུར་ཏེ་ནོག་མ་ནེ་དེ་སང་སོ་སོ་ཞིག་ཡང་ང་དང་མེད་དེ་ཡིན་ཀྱག། ཡིན་ན་ཡང་ད་ང་དང་དེ་བོ་ལ་གློ་བུར་རི་དྲི་མས་བསྒྲིབས་ཏེ་ཡིན་པ་སང་ན་འོ་ད་དེ་ནི་ང་དང་དེའི་དྲི་མ་བོ་དེ་ནི་ང་དང་བྲལ་ཅེས་སི་ཐབས་ལམ་ལ་ད་ཡི་ཐབས་ལམ་དེ་རིང་ང་ལ་གསུང་བ་མཛད་མཁན་ནི་དེ་ནི་རྒྱུ་ཚང་མ་ལ་བརྟེན་ཏེ་ད་འབྲས་བུ་རྫོགས་སངས་རྒྱས་ཀྱི་སྐུ་ཞུ་མཁན་ནི་རྫོགས་སངས་རྒྱས་ཀྱི་སྐུ་ཀ་བོ་སེམས་མི་རང་རིག་ཡེ་ཤེས་ཟེར་མཁན་བོ་ཟེར་ནའང་ཡང་ང་དང་སེམས་མི་མཐར་ཐུག་གི་རང་བཞིན་ནི་དེ་ནི་ང་དང་དྲི་མ་མེད་མཁན་ནི་སེམས་བོ་ད་དེ་བོ་རང་བཞིན་གྱུར་ཅེས་པོ་ཡིན་ནོག། ད་དེ་བོ་གྱུར་ཐུབ་པ་ཡོད་ན་དེ་ནས་ཅི་ཆ་ནོག་ཟེར་ན་ཕྲིན་ལས་རྟོག་མེད་འགྲོ་དོན་མཛད་གསུངས་ས་དེ་ནས་དེ་བོའི་ཁ་ནས་ད་ང་དང་སེམས་ཅན་ཚང་མའི་དེ་ནས་ང་དང་འགྲོ་དོན་ཚང་མ་དེ་བོའི་ཁ་ནས་མཛད་ཐུབ་པ་ནོག་ཞུ་ནོག། ད་སངས་རྒྱས་སི་སྐུ་ཡི་མཁྱེན་པའི་ཆོས་སྐུ་ཡི་རང་བཞིན་དེ་ལ་དེ་ནས་ང་དང་བརྟེན་ཏེ་དེ་ནས་ཆོས་སྐུའི་བདག་རྐྱེན་ལ་བརྟེན་ཏེ་དེ་ནས་ལོངས་སྤྱོད་རྫོགས་པའི་སྐུ་དང་སྤྲུལ་པའི་སྐུ་ཚང་མ་ཡོང་བ་མཛད་དེ་དེ་ནས་ཆོས་ཀྱི་སྐུ་ལས་མ་གཡོས་པ་སྤྲུལ་པའི་རང་བཞིན་སྣ་ཚོགས་དང་སྐྱེ་བ་མངོན་པར་སྐྱེ་བ་དང་དགའ་ལྡན་ནས་འཕོ་བ་དང་གཞོན་གྱི་ལུས་སུ་ཞུགས་པ་ལ་སོགས་པའི་མཛད་པ་རྣམ་པ་12་སི་ཚུལ་བསྟན་མཁན་ནི་སངས་རྒྱས་པོའང་འོ་ད་ང་དང་སངས་རྒྱས་ཆོས་སྐུའི་བདག་ཉིད་ལ་བརྟེན་ཏེ་བྱུང་སྟེ་ནོག་ཟེར་ཏེ་དེ་ནི་ང་དང་རྗེ་བཙུན་བྱམས་པ་མགོན་པོའི་རྒྱུད་བླ་མའི་ནང་གསུང་བ་མཛད་མཁན་ནང་བཞིན་ཅིག་ཡིན་ཀྱག། འོ་དེ་སྐྱོད་པ་སང་ན་ད་ང་དང་ཁག་ཆེ་ཤོས་སངས་རྒྱས་ཀྱི་གོ་འཕང་རིན་པོ་ཆེ་སྒྲུབ་དགོས་ཤེས་ཅན་ནི་ད་དོན་དག་ངོ་མ་ཁོ་རང་ག་ཟུག་ཞིག་གི་ཚུལ་ལ་སྒྲུབ་དགོས་ཤེས་ཡིན་ཟེར་མཁན་ནི་འོ་ད་དེ་བོ་ད་དྭགས་པོ་ཐར་རྒྱན་ནི་ནང་བསྡོམས་ཏེ་དེ་སྤྱི་སྡོམ་དྲུག་གི་ནང་གསུང་བ་མཛད་མཁན་བོ་ཡིན་ནོག་ཞུ། ད་དེ་ནང་ནས་ད་ང་དང་ང་ལ་རྒྱུ་ནི་བདེ་གཤེགས་སྙིང་པོ་སྟེ། རྟེན་ནི་མི་ལུས་རིན་ཆེན་མཆོག། རྐྱེན་ནི་དགེ་བའི་བཤེས་གཉེན་ཡིན། ཐབས་ནི་དེ་ཡི་གདམས་ངག་སྟེ་ཟེར་ཏེ་ད་གདམས་ངག་ཚགས་པ་ཞིག་ཞུས་ཏེ་ཡིན་ནོག། ད་གདམས་ངག་དེ་བོ་ལ་དེ་ནི་ད་རིང་ང་ལ་ཞུ་མཁན་ཚོ་བ་དེ་ནི་ང་ཚེ་འདིའི་སྤྱོད་ཡུལ་ལ་ཆགས་པའི་གཉེན་པོ་མི་རྟག་པ་བསྒོམ་པའི་གདམས་ངག་དང་། སྲིད་པའི་བདེ་བ་ལ་ཆགས་པའི་གཉེན་པོ་འཁོར་བའི་ཉེས་དམིགས་ལས་འབྲས་དང་བཅས་པའི་བསྒོམ་པའི་གདམས་ངག་དང་། ཞི་བའི་བདེ་བ་ལ་ཆགས་པའི་གཉེན་པོ་བྱམས་སྙིང་རྗེ་བསྒོམ་པའི་གདམས་ངག་ཞུ་མཁན་པོ་གསུམ་ཚགས་པ་ཞིག་ཞུས་ཏེ་ཡིན་ནོག། ད་གདམས་ངག་བཞི་པ་བའི་ཐོག་ག་དེ་ནི་ང་དང་སངས་རྒྱས་སྒྲུབ་པའི་ཐབས་མི་ཤེས་པའི་གཉེན་པོ་ལ་ཞུ་ན་མཉམ་པོ་སངས་རྒྱས་ག་ཟུག་ཞིག་ག་སྒྲུབ་ཅན་དེ་བོའི་སྒྲུབ་ཅེས་སི་ཐབས་པོ་ང་ཅག་ཚང་མ་ཤེས་ས་མི་རག་པ་དེ་བོ་དེ་ནི་ང་དང་མ་ཤེས་མཁན་པོ་ཤེས་སེ་འགྱུར་ཅེས་སི་ཐབས་ལམ་པོ་ག་ཟུག་ཞིག་ཡིན་ནོག་ཞུ་ན་དེའི་ཐབས་ལམ་པོ་ལ་དེ་ནི་སྣ་ཁ་12་ཙམ་ཞིག་བསྟན་ན་མཛད་དེ་ཡོད་དེ་ནོག། འོ་ད་དེ་སྣ་ཁ་12་པོ་དེ་ནི་ང་དང་མདང་ནོར་མདོ་མའི་ནང་ང་དེ་བོ་གསུང་བ་མཛད་དེ་འདུག་པ། རྟེན་དང་ངོ་བོ་དབྱེ་བ་དང་། དམིགས་པ་རྒྱུ་དང་བླང་ཡུལ་དང་། ཆོ་ག་ཕན་ཡོན་ཉེས་དམིགས་དང་། ཆོས་རྒྱུ་སྤྱོད་ཐབས་བསླབ་བྱ་སྟེ། 12་པོ་འདི་དག་གིས། བྱང་ཆུབ་མཆོག་གི་སེམས་བསྐྱེད་བསྡུས། གསུངས་པ་འདི་ད་ང་དང་བྱང་ཆུབ་མཆོག་ཏུ་སེམས་བསྐྱེད་པའི་སྡོམ་པའི་གདམས་ངག་པོ་ལ་དེ་ནི་སྣ་ཁ་12་སི་ཐོག་ནས་གསུང་བ་མཛད་དེ་འདུག་ནོག། འོ་དེ་ནང་ནས་དེ་ནི་ང་དང་དག་ས་ད་གདམས་ངག་བདུན་པ་ཞིག་ཚགས་པ་ཞིག་ནམ་དང་སྔན་ལ་སོང་ཚར་ཏེ་ཡོད་དེ་ནོག་ཞུ། དཔེར་ན་ང་དང་རྟེན་དང་ངོ་བོ་དབྱེ་བ་དམིགས་པ་རྒྱུ་བླང་ཡུལ་ཆོ་ག་ཟེར་ཏེ། འོ་དེ་ཚགས་པ་ཞིག་སྐྱོད་དེ་ནོག། ད་དེ་ནི་ང་དང་བདུན་པའོ། བྱང་ཆུབ་སེམས་བསྐྱེད་བླང་བྱ་ཟེར་དེ་ནི་ང་དང་ཆོ་ག་བོ་ཞུ་མཁན་པོ་དེ་བོ་བདུན་པ་བའི་ཁ། དེ་ནི་དེ་ཆོ་ག་བོ་ལ་ སྣ་ཁ་གསུམ་ཡོད་དེ་ནོག། སེམས་བསྐྱེད་པའི་ཆོ་ག་སྤྱི་ཡོངས་ནས་ང་དང་བསྟན་མཁན་ཅིག་ནང་། དེ་ནས་སེམས་བསྐྱེད་དེ་ཆོ་ག་སོ་སོ་ནས་བཤད་མཁན་ཟེར་ཏེ་སྣ་ཁ་གཉིས་གསུང་བ་མཛད་དེ་ཡོད་དེ་ནོག། ད་དེ་ནང་ནས་ང་དང་སེམས་བསྐྱེད་དེ་ཆོ་ག་སྤྱི་ཡོངས་ནས་བསྟན་མཁན་པོ་ལ་མདང་ད་དེ་བོ་གསུང་བ་མཛད་དེ་འདུག་པ་ཐར་རྒྱན་ནི་ནང་ང་། ད་ཡི་ཚང་མ་ཞུས་འདུག་ན་ཡང་བསྐྱར་མང་པོ་ཞིག་ཆ་མི་ཆ་ཨེ་བསམ་མ་རང་ད། ད་ང་ཙ་པིག་ཞིག་ད་ང་ལ་འོ་དེ་ས་བཅད་པོ་ཞུན་ད་ཉེ་ཞ་འཁྲུག་མི་ཆ་བསམ་སྟེ་ཧ་ལ་ལེ། ཆོ་ག་བོ་ལ་སྤྱི་ཡོངས་ནས་བསྟན་མཁན་ནི་ཆོ་ག་བོ་ནང་དེ་ནས་ང་དང་སེམས་བསྐྱེད་དེ་སོ་སོ་ནས་ཆོ་ག་བཤད་མཁན་ཅིག་གཉིས། ད་དེ་བོ་ལ་དེ་ནས་ང་དང་ཞི་བ་ལྷའི་ལུགས་ཀྱི་སེམས་བསྐྱེད་དེ་ཆོ་ག་བོ་ལའང་སྣ་ཁ་གཉིས། དང་པོ་ང་དང་སྤྱི་ཡོངས་ནས་བཤད་མཁན་བོ་ལ་སྦྱོར་བ་དངོས་གཞི་རྗེས་ཟེར་ཏེ་ད་དེ་བོ་ང་དང་གསུམ་ཡོད་དེ་ནོག། འོ་དེ་ནང་ནས་དེ་ནས་ང་དང་ཞི་བ་ལྷའི་ལུགས་ཀྱི་སེམས་བསྐྱེད་དེ་ཆོ་ག་བཤད་མཁན་བོ། ད་དེ་ནང་ནས་སྦྱོར་བའི་ཆོ་ག་བོ་ལ་དེ་ནས་སྣ་ཁ་དྲུག་ཡོད་དེ་ནོག། ད་དེ་ནང་ནས་ཅི་ནོག་ཞུ་ན་སྦྱོར་བའི་ཆོ་གའི་ནང་ནས་དག་ས་ང་དང་འཕྲོས་ཏེ་ནོག། མཆོད་པ་འབུལ་བ་གཅིག། སྡིག་པ་བཤགས་པ་གཉིས། དགེ་བ་ལ་རྗེས་སུ་ཡི་རང་བ་དང་གསུམ། ཆོས་ཀྱི་འཁོར་ལོ་བསྐོར་བར་བསྐུལ་བ་ནང་བཞི། མྱ་ངན་ལས་མི་འདའ་བར་གསོལ་བ་འདེབས་པ་དང་ལྔ། དགེ་བའི་རྩ་བ་བསྔོ་བའོ་གསུང་བ་མཛད་དེ་ད་འོ་ད་དེ་ཁ་ནས་ང་དང་དོན་དག་དྲུག་གི་ཐོག་ནས་བཤད་ད་ནོག། ད་དེ་ནང་ནས་ང་དང་མཆོད་པ་འབུལ་བ་ཞུ་མཁན་བོ་ལ་མདང་ང་དང་མཆོད་པ་འབུལ་ཅེས་སི་དེ་ནས་ང་དང་ཡུལ་དང་མཆོད་པ་ཟེར་ཏེ་སྣ་ཁ་གཉིས་འདུག་པ། གོ་མ་ང་དང་མཆོད་པ་ཕུལ་ཅེས་ཅན་ནི་འོངས་པོ་ནང་རང་ཕུལ་ཅེས་ཅན་ནི་མཆོད་པ་བོ་སྣ་ཁ་གཉིས་ཞུ་ནོག། ད་དེ་བོ་ལའང་དེ་ནས་ང་དང་སོ་སོ་ནས་ལྟ་ན་ན་མཉམ་པོ་སེམས་བསྐྱེད་སྤྱིའི་སྦྱོར་བའི་ཆོ་ག་ལ་དྲུག། ད་དེ་ནང་ནས་དང་པོ་དེ་ནས་ང་དང་མཆོད་པ་འབུལ་བ་ལའང་གཉིས། དེ་ལའང་དེ་ནས་ང་དང་མཆོད་པའི་ཡུལ་ཟེར་མཁན་བོ་ནང་ད་གཉིས་ཡོད་མཁན་ནང་ནས་ཡུལ་བོ་ལ་དེ་ནས་ད་སྔ་ལ་ང་དང་དཀོན་མཆོག་གསུམ། དེ་ནས་ང་དང་མངོན་སུམ་མ་རང་གི་མདུན་ལ་བཞུགས་ཏེ་ཡོད་བསམ་མཁན་ནི་བསམ་པ་བོའི་ཐོག་ནས་དེ་ནས་ང་དང་མཆོད་པ་ཕུལ་ཅེས། ད་དེ་ཚོ་གི་ཐུགས་བསམ་ས་ལ་མཛད་ཅེས་པོ་ཡིན་ནོག་ཡ། དེ་ནས་ང་དང་མཆོད་པ་ད་ཅི་ཆོག་གི་རེད། མཆོད་པ་ལ་ཡང་སྣ་ཁ་གཉིས་ཡོང་འདུག་པ། དང་པོ་ཡུལ་བོ་ད་དཀོན་མཆོག་གསུམ་པོ་ཡིན་ནོག། མཆོད་པ་ཕུལ་ལ་མཛད་ཅེས་པོ་ལ་ཡང་སྣ་ཁ་གཉིས། དང་པོ་ང་དང་མཆོད་པའི་རྣམ་གཞག་སྤྱི་ཡོངས་ནས་ང་དང་ལྟ་ན་མཛད་མཁན་ཅིག་ནང་། དེ་བོའི་རྣམ་གཞག་ཚང་མ་དེ་བོའི་མཆོད་པ་ཕུལ་ཅེས་ཅན་ནི་ག་ཟུག་ཞིག་ཡིན་ནའང་དེ་ཚང་མ་ཁྱེད་ལྟ་ན་སོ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 ་ནས་ལྟ་ན་མཛད་ཅེས་ཞུ་མཁན་ནི་སྣ་ཁ་གཉིས་ཡོང་ནོག། ད་སྤྱི་ཡོངས་ནས་ལྟ་ན་མཛད་ཅེས་པོ་ལ་ད་བླ་ན་ཡོད་པའི་མཆོད་པ། བླ་ན་མེད་པའི་མཆོད་པ། ད་ང་དང་བླ་ན་ཡོད་པའི་མཆོད་པ་ཞུ་ན་དེ་བོའི་སང་ལྷག་ག་ད་རུང་ང་དང་ཐུགས་བསམ་སལ་མཛད་ཅེས་ཅན་ནང་དམིགས་པ་ཅོ་ཅེས་ཅན་ཁ་ཅིག་ཡོད་ཀྱག། བླ་ན་མེད་པའི་མཆོད་པ་ཞུ་ན་དེ་སང་ལྷག་ག་དེ་ནི་ང་དང་དམིགས་པ་ཅོ་ཅེས་ཅན་ནང་ཐུགས་བསམ་སལ་ཅེས་ཤིག་མེད་མཁན་ནི་མཆོད་པ་ཅིག་ཡང་ཕུལ་ཅེས་ཅན་ཅིག་ཡོང་ནོག། དེ་ནས་ང་དང་བླ་ན་ཡོད་པའི་མཆོད་པ་བོ་ལ་ཁྱེད་དེ་ན་སྣ་ཁ་གཉིས། ཟང་ཟིང་གི་མཆོད་པ་དང་སྒྲུབ་པའི་མཆོད་པ་ཞུ་ས། ད་དེ་ནང་ནས་ད་ང་དང་ཟང་ཟིང་གི་མཆོད་པ་བོ་ད་དེ་བོ་ང་དང་ད་སྔ་ལ་ཞུ་མཁན་ནི་ད་དེ་བོ་ལ་ང་དང་ལུས་སི་ཐོག་ནས་ཕྱག་འཚལ་བ། ཡ་དེ་ནི་ངག་གི་སྒོ་ནས་བསྟོད་པ་ཕུལ་བ། ད་ང་དང་རྫས་སྣ་མིན་སྣ་ཚོགས་མང་པོ་ཞིག་ཡིད་དུ་འོང་བ་ལ་སོགས་པ་བཤམས་ཏེ་ཕུལ་ཅེས། ད་ང་དང་ཡི་མེ་ཏོག་མར་མེ་བདུག་སྤོས་ལ་སོགས་པ་རང་རང་སོ་སོའི་རྒྱུ་དཔལ་འབྱོར་ལ་བརྟེན་ཏེ་དེ་ནི་ང་དང་མཆོད་པ་ཕུལ་ལ་མཛད་ཅེས་ཅན་ཡིན་ནོག་པ། འོ་དེ་ཚོགས་པ་ཡིན་ནོག་ད། དེ་ནས་ད་ཧོ། ད་དེ་ནང་ནས་ཁག་ཆེ་ཤོས་པོ་དེ་ནི་ང་དང་རང་གི་བསམ་བློ་ཐོག་ནས་ཡང་སྤྲུལ་ཏེ་མཆོད་པ་ཕུལ་ལ་མཛད་ཅེས་པོ་ལ་དངོས་སུ་འབྱོར་བ་ཡོད་ནའང་འདྲ་རྒྱུ་འབྱོར་བ་མེད་ན་རང་ཐུགས་བསམ་སལ་ལེ་ཐོག་ནས་ཕུལ་ཅེས་ཅན་ནི་མཆོད་པ་ཡོང་ནོག། དེ་ནི་དེ་བོ་མ་ཁག་ཆེན་མོ་ཀྱག། ད་ཅི་ཡ་ཞུ་ན་དག་ས་ང་དང་ཆོས་ཆོ་ག་རེ་རྒྱལ་སྲས་ཞི་བ་ལྷས་བྱང་ཆུབ་སེམས་དཔའི་སྤྱོད་འཇུག་གི་ནང་གསུངས་པ་མཛད་དེ་འདུག་པ། ད་ང་དང་དངོས་སུ་འབྱོར་བའི་མཆོད་པ་དང་ཡིད་ཀྱིས་སྤྲུལ་པའི་མཆོད་པ་གཉིས་ཀའི་ནང་ནས་ཡིད་ཀྱིས་སྤྲུལ་མཁན་ནི་མཆོད་པ་བོ་རྒྱལ་ལ་ཡིན། ཅི་ཕི་ཡ་རྒྱལ་ལ་ཡིན་ཞུ་ན་ང་དང་དངོས་སུ་འབྱོར་མཁན་ནི་མཆོད་པ་བོ་ལ་ཅི་བཅོས་ཏེའང་ཁོ་རང་ཡི་ག་ཟུག་ང་དང་ལག་པའི་ཐོན་སྐྱེད་ཅིག་ཡིན་པ་སང་ན་རང་ཡི་འབད་བརྩོན་བཅོས་ཏེ་ཅོ་མཁན་ཅིག་ཡིན་འགྲོ། ཡ་ང་དང་རང་ཡི་ཀ་ནས་ཀ་རུ་ཐབས་ཤིག་བཏང་སྟེ་བཙལ་ཏེ་ཁྱོང་མཁན་ཅིག་ཡིན་འགྲོ། ཡ་དེ་ནས་དེ་བོ་མིན་པ་རང་ཡི་ག་ཟུག་ཞིག་གི་ཐོག་ནས་ཡིན་ན་བཙལ་ལེ་ང་དང་རུག་སེ་ཁྱོང་པ་སང་ན་ཁོའི་ཕི་ཡ་ང་དང་རང་བཞིན་ནི་ལུས་ངག་ཡིད་གསུམ་དང་འབྲེལ་ཡོད་པ་སང་ན་དེ་བོའི་ཕི་ཡ་ངའི་ཡིན་བསམ་མཁན་ནི་བསམ་པ་ཞིག་ན་བདག་འཛིན་ནི་སེམས་ཅིག་ག་ཟུག་ལའང་ཡོང་ཅེས་ཡིན་ནོག། ཨིན་ན་ཡང་དེ་ནི་ང་ཏང་རི་ལ་ཡོད་མཁན་ནི་རྩྭ་ཤིང་ནགས་ཚལ་ནང་དེ་ནི་ཨི་འཇིག་རྟེན་ནི་ཁམས་གཅིག་པོ་ཙམ་མིན་པ་ལ་འཇིག་རྟེན་གཞན་དང་གཞན་ཆགས་ཏེ་ཡོད་མཁན་ནི་དེ་མཆོད་པ་ཕུལ་ཅེས་ཅན་ནི་རྒྱན་ལ་གྱུར་ཅེས་ཅན་མཆོད་པ་ཕུལ་ཅེས་ཅན་ནི་འོས་པའི་རིགས་ལ་གྱུར་ཅེས་ཅན་ཚང་མ་རང་ངི་བསམ་བློ་རྒྱལ་ལ་ཞིག་བཏང་སྟེ་དེ་ཚང་མ་ལ་རང་ངི་བསམ་བློ་ནང་ནས་སྤྲུལ་ཏེ་མཆོད་པ་འབུལ་ཐུབ་པ་ཡོད་ན་དེ་ཚང་མ་ལ་བདག་འཛིན་ནི་སེམས་པོ་འབྲེལ་ལ་མ་ནོག། ཙམ་ཞིག་ང་ཏང་བདག་འཛིན་ནི་སེམས་དེ་ཙམ་ཞིག་མ་འབྲེལ་མཁན་ནི་མཆོད་པ་ལགས་མོ་རྒྱལ་ལ་ཕུལ་ཐུབ་པས། འོ་དེ་ཙམ་ཞིག་གི་རང་བསོད་ནམས་རྒྱ་ཆེན་མོ་བསགས་ཡོད་ཟེར་ཏེ་དེའོ་གསུང་བ་མཛད་དེ་འདུག་པ། དེ་སོང་པ་སང་ནི་དེ་ནི་དེ་ཚང་མ་མ་ང་ཏང་ཙམ་ཉན་མཁན་ཉེ་ཞ་ཆོས་སྒྲུབ་པ་ཉམས་ལེན་མཛད་མཁན་གུན་ནི་དངོས་སུ་འབྱོར་བའི་མཆོད་པ་ཙམ་མིན་པ་མཉམ་པོ་མཉམ་པོ་དེ་ནི་ཡིད་ཀྱིས་སྤྲུལ་པའི་མཆོད་པ་བོའི་ཐོག་ཙམ་ཉན་མཁན་ཅིག་ཐུགས་བསམ་གསལ་ཐུབ་ན་དེ་བོ་རྒྱལ་ལ་ཡོད་དེ་ནོག། སྐྱོད་པ་སང་ན་སྔན་མ་ན་དེ་ནས་སྤྱོད་འཇུག་ཅིག་ཁྲིད་པིན། དེ་དུས་ལ་དེ་ནས་ཨི་མཆོད་པའི་སྐོར་ལ་ནན་ཏན་བཅོས་ཏེ་ཙམ་ཉན་མཁན་ཅིག་ཞིབ་ཕྲ་ཙོགས་ཤིག་བཅོས་ཏེ་ཞུས་ཏེ་ཡོད། ཉེ་ཞ་འོ་ནས་ཆའང་ཅིག་ཆ་ན་སླེབས་ཏེ་ཡོད་འགྲོ། དེ་མ་ཚད་པའི་ང་རང་འབྲེལ་ཡོད་མཁན་ཆོས་ལ་དེ་ནས་ང་ཏང་ནང་བཏང་མཛད་མཁན་ཐུགས་སྣང་མཛད་མཁན་ཁོང་ཁ་ཅིག་ག་ངས་དམིགས་བསལ་བཅོས་ཏེ་དངོས་སུ་འབྱོར་བའི་མཆོད་པའོ་ནང་ཡིད་ཀྱིས་སྤྲུལ་པའི་མཆོད་པ་དེ་ནང་ན་ཡིད་ཀྱིས་སྤྲུལ་པའི་མཆོད་པའོ་ཁ་འདོན་དགེ་སྦྱོར་རི་ཚུལ་ལ་ཁྱེ་ཞ་འོ་ནས་ཨི་ཁ་ནས་པྲིན་ཨའུཊ་བཅོས་ཏེ། ཅི་ཅོ་ང་ཏང་ཕིངས་ཏེ་ནང་བདེ་མོ་བཅོས་སེ་རང་ཆོས་སྒྲུབ་པ་ཉམས་ལེན་བཅོ་ཅེས་སི་ཚུལ་ལ་ཁ་འདོན་དགེ་སྦྱོར་རི་ཚུལ་ལ་བཅོ་ན་རྒྱལ་ལ་ཡོད་ཀྱག་ཟེར་ཏེ་དེ་ཚོའང་ཞུས་པིན། འོ་དེ་སོང་པ་སང་ད་ཡིད་ཀྱིས་སྤྲུལ་པའི་མཆོད་པ་ཟེར་མཁན་དེ་མ་ནས་ཁག་ཆེན་མོ་ཡིན་ཀྱག། དེ་ནས་ད་ང་ཏང་སྒྲུབ་པའི་མཆོད་པ་ཞུ་མཁན་པོ་ལ་ནི་ད་ང་ཏང་རང་ད་རང་ཉམས་དུས་རྒྱུན་དུ་རང་རང་སོ་སོའི་དེ་ནི་ཡི་དམ་མའི་ལྷ་ག་ཟུག་ཞིག་བསྟེན་ན་ཟེར་ད་ཡོད་ན་ཡང་དེ་ནི་ང་ཏང་ལགས་པ་སོ་དེ་ཅན་ག་ཟུག་ང་ཏང་ད་ཡི་དམ་མའི་ལྷ་མེད་མཁན་ཅིག་མེད་འགྲོ། རང་རང་ཡི་དམ་མའི་ལྷ་ཞིག་ཡོང་ནོག། འཕགས་པ་སྤྱན་རས་གཟིགས་རང་ལྷ་སྐལ་ཡིན་འགྲོ། ཡ་དེ་ནི་རྗེ་བཙུན་སྒྲོལ་མ་ཡིན་འགྲོ། དེ་ན་ཚོ་བ་དེ་ནི་ག་ཟུག་ང་ཏང་རང་ཡི་ལྷ་སྐལ་ལས་ལྷ་ཡི་དམ་མའི་ལྷ་སོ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 ་ནས་ག་ཟུག་ཞིག་བསྟེན་ན་ཟེར་ད་ཡོད་ནང་དེ་ཚང་མ་སྒོམ་ཅེས་དང་དེ་ནི་ད་དེ་ཚོ་བ་བྱང་ཆུབ་སེམས་དཔའི་ཏིང་ངེ་འཛིན་ནས་བྱུང་བའི་གི་ད་ང་ཏང་བསམ་གྱིས་མི་ཁྱབ་པའི་མཆོད་པ་མ་མང་པོ་ཞིག་ཡོང་ང་ནོག། དེ་སོང་པ་དེ་ནི་རབ་སྒྲུབ་པའི་མཆོད་པ་ཞུ་མཁན་པོ། ད་དེ་བོ་མ་ཁག་ཆེན་མོ་ནོག། དཔེར་ན་ད་མཉམ་མེད་སྒམ་པོ་པའི་དེ་ནི་ང་ཏང་རང་གི་བླ་མ་རྗེ་བཙུན་མི་ལ་རས་པས་དེ་ནི་ག་ཟུག་དེ་བོ་གསུང་བ་མཛད་དེ་འདུག་པ། ནོར་ཟང་ཟིང་གི་མཆོད་པ་བདག་ལ་མེད། ཕ་བླ་མའི་ཞབས་ཏོག་སྒྲུབ་པས་འཇལ་ཟེར་ཏེ་ད་རྗེ་བཙུན་མི་ལ་རས་པ་དེ་ནི་ཁོང་ང་མ་ནི་རས་རྐྱང་ཅིག་ནང་དེ་ནི་ག་ཟུག་དག་ས་ང་ཏང་རྫ་ཞིག་མ་ནི་ནམ་རྒྱུན་མེད་དེ་ནོག། རྫ་མེག་མ་ནི་ཞག་ཞིག་དེ་ནི་རྫ་མ་བོའང་ལུང་པའི་ཁུ་རེ་ཁྱེར་ཏེ་ཆག་སོང་མཁན་དེ་ཟུག་ཡོང་ནོག། དེ་ནི་མ་ནི་སོང་པ་ས་ནི་ཁོང་ང་དེ་ཟུག་ཞིག་ཅང་གང་ནོར་ཅ་ལག་ང་ཏང་ཚོ་བ་ད་ཁང་པ་མ་ནི་ཐོག་ཚད་མང་པོ་ཅན་རྒྱུ་དཔལ་འབྱོར་ཕྱུག་པོ་ཅན་དེ་ཟུག་མ་ནི་ཅང་གང་མེད་ན་ཡང་དེ་ནི་ང་ཚང་མའི་སང་རྒྱལ་ཤོས་པོ་དེ་ནི་སྒྲུབ་པའི་མཆོད་པ་རང་ཡིན་ཟེར་ཏེ་གསུང་བ་མཛད་དེ་འདུག་པ། འོ་དེ་སྒྲུབ་པ་ཉམས་ལེན་བཅོ་ཅེས་ཅན་ནི་མཆོད་པའོ། མཆོད་པ་ཚང་མའི་ནང་ནས་རྒྱལ་ཤོས་པོ་དེ་བོ་འགྱུར་རེ་མཛད་དེ་ཡོད་དེ་ནོག་ཞུ། འོ་ཡ་ད་དེ་བོ་དེ་ནི་ང་ཏང་ཟང་ཟིང་མཆོད་པའི་གྲས་ནས་དེ་བོ་སྐྱོད་ད་བླ་ན་ཡོད་པའི་མཆོད་པ་ཟེར་མཁན་པོ། ད་བླ་ན་མེད་པའི་མཆོད་པ་བོ་ལ་དམིགས་པ་དང་བཅས་པའི་མཆོད་པ་དང་དམིགས་པ་མེད་པའི་མཆོད་པ་ཟེར་ཏེ་ན་གཉིས་དེ་ནི་གསུང་བ་མཛད་དེ་ནོག། ནང་ང་ལ་དེ་ཞག་གོ་མ་གོ་མ་ཞུ་བ་མཛད་མཁན་པས་ན། ད་དེའི་སྟེང་ནས་ད་ང་ཏང་ཅི་ཆོག་ག་རེད། ད་དེ་རིང་ད་དོན་ཚན་གཉིས་པ་བའི་ཐོག་སླེབས་པ་ནོག། ད་ང་ཏང་གཉིས་པ་བོ་ཨི་ཚང་མ་ཀ་བའི་ནང་ནས་འཕྲོས་ཏེ་ཡོངས་ཏེ་ནོག་ཞུ་ན། དེ་ནས་མཆོད་པ་འབུལ་བ་ཞུ་མཁན་པའི་ནང་འཕྲོས་ཏེ་ཡོངས་ཏེ་ནོག། དེ་རིང་སྣ་ཁ་དྲུག་ཡོད་ད་ལེ། ཀ་བོ་སྦྱོར་བའི་ཆོ་ག་བོ་ལ་དངོས་གཞི། དེ་ནས་ང་ཏང་ཆོ་ག་ནང་ཀ་བོ་སྤྱིར་བཏང་པ་བོ་ལ་སྦྱོར་བའི་ཆོ་ག་ནང་དངོས་གཞིའི་ཆོ་ག་རྗེས་ཀྱི་ཆོ་ག་ཟེར་ཏེ་ད་དེ་བོ་ན་སྦྱོར་བའི་ཆོ་ག་ལ་དྲུག་ཡོད་མཁན་ནང་མཆོད་པ་འབུལ་མཁན་ནི་སྐོར་བོ་ད་དེ་ཟུག་ཤིག་གི་ནང་མང་ཉུང་ཅིག་ཞུ་ན། ད་དེའི་སྟེང་ནས་ང་ཏང་དེ་རིང་གཉིས་པ་བོ་ད་ངོ་མ་བོ་ད་སྡིག་པ་བཤགས་པ་ཞུ་མཁན་བོ། དོན་ཚན་གཉིས་པ་བའི་ཐོག་ནས་ཞུ་ཅེས་ཟེར་ནོག་ཞུ། ཡ། ད་གཉིས་པ་སྡིག་པ་བཤགས་པ་བཤད་ན། ད་དེ་ལ་དེ་བོ་གསུང་བ་མཛད་དེ་འདུག་པ། སྤྱིར་དགེ་སྡིག་ཐམས་ཅད་ཡིད་ཀྱི་ཀུན་སློང་ལ་རག་ལས་ཏེ། ཡིད་གཙོ་བོ་ཡིན། ལུས་ངག་བྲན་ཡིན་ནོ། ད་སྐྱོད་པ་སང་ན་ད་སྡིག་པ་བཤགས་ཅེས་པོ་ལ་སྣ་ཁ་ཡིན་ན་ཟུག་གི་གསུམ་ཙམ་ཞིག་བཏང་ན་ཟེར་དང་། ད་སྤྱིར་བཏང་ནས་སྡིག་པ་བཤགས་ཚུལ་དང་མཁན་ཅིག་ནང་། དེ་ནི་ང་ཏང་ཡིན། ད་སོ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 ་ནས་བཅོས་ཏེ་སྡིག་པ་བཤགས་ཚུལ་ཟེར་ཏེ་སྣ་ཁ་གཉིས། ད་ ད་དེ་ཙོགས་དེ་ནི་ང་དང་སྣ་ཁ་གསུམ་ཙམ་ཅིག་འདུག། ད་དེ་ནང་ནས་རིམ་པས་བཅོས་ཏེ་ཞུ་ནི་ཡ་ལེ། ད་སྤྱི་ཡོངས་ནས་བཅོ་ན། ད་སྤྱིར་བཏང་ནས་སྡིག་པ་ཐམས་ཅད་ཀ་མའི་ཁ་ནས་ཡོང་ང་ནོག་ཞུ་ན་མཉམ་པོ་ཡིད་ཀྱི་ཀུན་སློང་ལ་རག་ལས་ཏེ་ཟེར་ཏེ་གསུང་ང་མཛད་དེ་འདུག་བ། རང་རང་སོ་སོའི་སེམས་མི་ནང་ཁོ་བསམ་བློ་འཁོར་བཟོ་ནང་རག་ལས་ཏེ་དེ་ནི་སྡིག་པ་ཟེར་མཁན་པོ་དེ་ཟུག་ཞིག་ག་བརྟེན་ཏེ་ཡོང་ང་ནོག་ཞུ་ནོག། གའོ་ང་དང་རྣམ་རྟོག་མ་མང་པོ་ཅན་ཡོང་ན་སྡིག་པའང་མང་པོ་བསགས་ཅེས་ཡིན་ཅེས་འདུག་བ། རྣམ་རྟོག་དེ་ཙམ་ཞིག་ཤར་ར་མེད་ན་སྡིག་པའང་དེ་ཙམ་མ་བསགས་ག་ཡིན་ཅེས་འདུག་བ། སོང་པ་ས་ནི་ཀུན་སློང་ང་རག་ལས་ཏེ་ཡོད་དེ་ནོག། དེ་སོང་པ་ས་ནི་ཀུན་སློང་པོ་ཀ་བའི་ནང་ཡོང་ནོག་ཟེར་ན་རང་གི་ཡིད་ལ་དེ་ནི་ལུས་ངག་ཡིད་གསུམ་མའི་ནང་ནས་དེ་ནི་ཡིད་པོ་རང་ཡིན་ནོག་ཞུ་ནོག། ད་ཡིད་གཙོ་བོ་ཡིན། ཡིད་ཚང་མའི་སང་ཁག་ཆེ་ཤོས་པོ་འགྱུར་ར་ནོག། ལུས་ངག་པོ་ཁྱེར་ཏེ་ན་ལུས་དང་ངག་གཉིས་ཀ་གཟུགས་པོ་ནང་ངག་གཉིས་ཀ་ཁྱེར་ཏེ་ན་ཁ་ནས་ང་དང་དེ་ང་དང་ག་ཟུག་ང་དང་སྤེ་ར་སྡིག་པ་བསགས་ཅེས་ཡོད་འགྲོ། དེ་བོ་ཚང་མ་ཀ་བའི་ཁ་ནས་ཡོང་ནོག་ཟེར་ན་ཡིད་ནང་འབྲེལ་ཡོད་མཁན་པའི་བཞག་སྟེ་ཡིད་ཚང་མ་ཡིད་དེ་གཉིས་ཀ་བྲན་གཡོག་ཡང་ན་ང་དང་གཡོག་པོ་ཙོགས་ཤིག་གྱུར་ཏེ་ཡོད་དེ་ནོག་ཞུ་ནོག་ཧ། ཀའོ་ཡིད་པའི་ཀའོ་གཡོག་པོ་ཙོགས་པོ་ལུས་དང་ངག་གཉིས་ཀ་གྱུར་ཏེ་ཡོད་དེ་ནོག་ཞུ་ནོག། དེ་ལྟར་ཡང་རིན་ཆེན་ཕྲེང་བ་ལས། ད་རིན་ཆེན་ཕྲེང་བའི་ནང་ཅི་གསུང་བ་མཛད་དེ་ཡོད་ནོག་ཞུ་ན། ཆོས་རྣམས་ཡིད་ནི་སྔོན་འགྲོ་བས། ཡིད་ནི་གཙོ་བོ་ཞེས་གྲགས་པས་ཞེས་གསུངས་སོ། ད་ཆོས་རྣམས་གསུང་བ་མཛད་ད་ན་མཉམ་པོ་ང་དང་དག་ས་ཆོས་སྤྱིར་བཏང་ནས་འཁོར་བའི་ཆོས་དང་མྱང་འདས་སི་ཆོས་ཟེར་ཏེ་ནང་གཉིས་སུ་ཡོང་ནོག་བ། དེ་ནང་ནས་འཁོར་བའི་ཆོས་ལ་གོ་དགོས་ས་ཀྱང་། ད་འཁོར་བའི་ཆོས་ཚང་མ་ང་དང་ཀ་སེམས་ཉོན་མོངས་པ་དང་འབྲེལ་ཡོད་མཁན་པའི་བཞག་སྟེ་སྡུག་བསྔལ་ལས་རང་བཞིན་ཅན་ཡིན་ནོག་པ། ཡིན་ན་ཡང་སྡུག་བསྔལ་དེའོ་དེ་ནི་ང་དང་རྐྱེན་བཅོས་ཏེ་གཞན་ཕན་རྒྱ་ཆེན་མོ་སྒྲུབ་ཅེས་ཡོད་དེ་ནོག་ཞུ་ནོག། ཕྱོགས་རེ་ཡ་བར་རེ་ཡ་སོང་པ་ས་ནི་འཁོར་བ་འདི་བོ་ཁྱེར་ཏེ་ན་དེ་ནི་གཞན་ཕན་ད་ཀའོ་དེ་ནི་དེ་འཁོར་ཅེས་ཅན་ནི་སེམས་པོ་ཀའོ་ནོག་ཟེར་ན་ཡིད་ཚང་མའི་སང་དེ་བོ་ལ་བརྟེན་ཏེ་ཡོང་བ་རྒྱག་པ། ད་སོང་པ་ས་ནི་ད་ཡིད་ཟེར་མཁན་པོ་ང་དང་ཐོག་མ་ཡིད་ཟེར་མཁན་པོ་སྔོན་དུ་འགྲོ་བའི་ཟེར་ར་ན་མཉམ་པོ་དེ་བོ་ལ་སྐྱོ་བ་ཞིག་སྐྱེས་ཏེ་ལུས་ངག་གི་ལས་རྒྱལ་ལ་ཞིག་བསགས་སེ་སྔོན་ལ་ཆ་ཐུབ་པ་ཡོད་ན། དེ་བས་བཞག་སྟེ་དེ་ནི་ཐེག་པ་ཆེན་པོའི་མདོ་ཡི་ནང་གསུང་བ་མཛད་མཁན་ནང་བཞིན་ནི་ཡིད་དེ་དེ་ནི་ང་དང་ལུས་ངག་གི་ལས་དེ་ནི་ང་དང་གཙོ་བོ་བཅོས་ཏེ་ཁོའི་ལུས་ངག་གཉིས་ཀའང་ཁོའི་བྲན་གཡོག་སོང་པ་ས་ནི་ཁོ་རང་རང་ཡིད་པོ་ལག་མོ་ཡོད་ན་ལུས་དང་ངག་གཉིས་ཀའང་ལག་མོ་འགྱུར་ར་ནོག། ད་དེ་སོང་པ་ས་ནི་ཞེས་གསུངས་སོ་ཟེར་ཏེ། ད་དེ་ནང་དེ་སོང་བ་དེ་ནི་དག་ས་ང་དང་འབྲི་གུང་སྐྱོབ་པ་འཇིག་རྟེན་གསུམ་གྱི་མགོན་པོའི་དང་དམ་ཆོས་དགོངས་པ་གཅིག་པའི་ནང་ང་དེ་ནི་ད་ཆོས་ཀུན་སྔོན་དུ་ཡིད་འགྲོ་ཡིད་གཙོ་ཡིན་ཟེར་ཏེ་གསུང་བ་ཟེར་ཏེ་འདུག། ད་ཚང་མའི་སང་སྔན་ལ་ཁག་ཆེ་ཤོས་པོ་དེ་ནི་ང་དང་སྔན་ལ་ཆ་མཁན་པོ་བསམ་བློ་རང་ཡིན་ནོག། བསམ་པ་རང་ཙམ་ཉན་མཁན་ལག་མོ་ཡོད་ན་ལུས་སང་ལག་མོ་ཡོང་ང་ནོག། དེ་ན་ཙོགས་ལག་མོ་ཡོང་ང་ནོག། ངག་ངང་ལག་མོ་ཡོང་ང་ནོག། དོན་དག་པོ་དེ་བོ་ཡིན་ནོག། བསམ་པ་རང་ལག་མོ་ཡོད་ན་གཟུགས་པོའི་ཐོག་ནས་ཡང་སྡིག་པ་བསགས་ག་མ་ནོག། བསམ་པ་རང་ལག་མོ་ཡོད་ན་ཁའི་ཐོག་ནས་ཡང་སྡིག་པ་བསགས་ག་མ་ནོག། བསམ་པ་རང་རྩོག་པོ་ཡོད་ན་གཟུགས་པོའི་ཐོག་ནས་ཡང་སྡིག་པ་བསགས་ག་ནོག་ལ་ཁའི་ཐོག་ནས་ཡང་སྡིག་པ་བསགས་ག་ནོག་ཟེར་ཏེ་བ་ད་དེ་བོ་གསུང་བ་ཟེར་ཏེ་ནོག། སོང་པ་སང་ད་ཡིད་ཟེར་མཁན་པོ་ཚང་མའི་སང་ཁག་ཆེན་མོ་འགྱུར་མཁན་པོ། ད་དེ་རིང་དེ་ཙམ་ཞིག་འཕྲོས་བཏང་སྟེ་ཞུ་ན་བསམ། དེ་ནས་དེ་རིང་ཡང་མང་ཙམ་མང་པོ་ཆ་ཆེ་འདུག། དེ་ནས་ཡིན་ན་ཁོ་རེ་ཀ་མཚམས་པོ་རེ་འཇུ། དེ་ཙམ་ཞིག་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།